ฮัลโหลแม่มิงลาบ้าเบสซ่าเย่ที่ย้ายสเนกานี่ทุกสุบาร์เลยที่เชื่อว่าเราเบสซ่าเย่เกรซี่สเนสเซ่ภรรยาอาลองโกติยาปีตัวแม่ที่เชื่อตรงนี้ขันที่บาร์เลยที่ดารุตมิโรโกที่เชื่อติยาปีแม่ภรรยาดีตาเราติดแฟนภรรยาดีเว็บที่บาร์เลยกางเกงนี้อันนี้เนี่ยอาการนี้จะชื่ออันยูมิโอเย่กางเกงเอามาปาชินีเย่จังยานีอาลองโกเชื่อการตัวยาปีตัวแม่ที่วิดีโอภายในมาเว่ดารุตมิโรโกสั่งยาแม่ที่จริงการนี้เนี่ยที่วิดีโอจะภายในเว็บตัวยาปีตัวแม่น้ำมันเนี่ยเมื่อกูนี่เห็นชิมเองเลยเนาะที่เชื่อกูไปบ้านนี่ดีอ๋อที่จะลายมีเงินไหนมาเลยนี่เชื่อรู้กันสมัยน่าต้องเสด็จการนี่ดีอ๋อต้องเสด็จงานอัตมาชิมเนี่ยเจ้าอย่างนี้กูก็จะไปทำไหมอาการนี่แต่ชิมอยู่อยู่ในเป็นเพียงนี่แต่ในนี่เนี่ยเปลี่ยนเมนูเชื่อรู้กันแต่ชิมมาสวยอ่ะเป็นเนี่ยจะอ่ะเป็นน้องกันเนี่ยจะระวังน้องกันสูบยาป่าวเนี่ยอ่ะเป็นน้องกันกูแพลนส์กินแทนรูขอบยาจะระวังน้องกันกูแอนิเมชกินแทนรูขอบไหมที่จริงงั้นสามารถจะอาการนี่กูต้องจะมีความที่ไหนสิ่งที่อาเป็นแต่สิ่งที่กูเชื่อรู้ประตูมีหนูตาคอยใช้ยามาเนี่ยอเป็นน้องกามาส่วนเนี่ยแปมปุ้ยเนี่ยอเป็นเนี่ยแปมปุ้ยเนี่ยอเป็นนี่แต่ละวันน้องกามาส่วนเนี่ยจอยุชินเนี่ยจอยุเมสูบีอ๋อเชื่อรู้คอยใช้แต่แม่แต่สิ่งที่เนี่ยลักษณะนี่เนี่ยตัวเชื่อรู้เป็นยามาตัวเย็นนิทานยาที่ได้บอกมูดีอ๋อตัวประตูมีลายย้อนอยู่ที่ทุกที่นิทานมาเนี่ยสุดากูเชื่อว่าที่แค่มาที่ได้ใช้ยามาประมาณสองแต่สิ่งที่หนูตาคอยใช้มาส่วนแต่สิ่งที่กูหนูตาคอยใช้ได้อะค่ะมาแต่ชีเนี่ยขนาดกูมาชีเนี่ยเสียไปเนี่ยยูบ้าเองอะไรนี่ทายาเดต้าเนี่ยป้ายาว่าเดียเดต้าดีบอกมูดีวิโอหนูตาคุยซาลูยามะอันนี้เชื่อรู้กันแต่ชีเนี่ยกูมีดูหนูตาคุยซาใหม่มาเนี่ยนี่ลงงานเต็มมาเดต้าเนี่ยตัวเนี่ยเสียไปเนี่ยยูบ้าเองอะไรนี่ทายาป้ายาว่าเดต้าดีบอกมูดีวิโอหนูตาคุยซาลูยามะลงงานเนี่ยเชื่อเสียไปท่าเนี่ยอันนี้เสียมาไปท่าเนี่ยจะว่าเนี่ยหนูตาดีบอกคุยซาไหมเชื่อว่าอันนี้มาเลี้ยงจีการปูแห่เสียเสียงเสียงเสียงเป็นคนสาวโบจะโบแจ้งสุดเลยอาการนี้ดีกว่าไปทานเลยเชื่อว่าที่อาการนี้ดีกว่าเชื่อว่าหนูสาวคุยซาจีเนี่ยอันนี้มาเชื่อว่าหนูสาวคุยซาใครหน้าตาอินเซ็ตหนูสาวเนี่ยมาต้องมาบาร์เลยอินเซ็ตเนี่ยต้องมาบาร์เลยอินเซ็ตงานหนูสาวเนี่ยมาเจนายเนี่ยงานนี้เนี่ยไม่เจนายเนี่ยงานนี้ต้องมาบาร์เลยเชื่อว่าอินเซ็ตก็จะเราเชื่อเชื่อเลี้ยงจะใช่ไหมต้องมาบาร์เลยอินเซ็ตหนูสาวก็สาวโบแต่จะบอกเพียงไหมเจ้านายเนี่ยงานดีๆก็เสียยอดที่การเสียเพียงไหมไม่เจ้านายเนี่ยงานดีๆก็จะรอเจ้าเสียเป็นคนดีเพียงไหมเอาพอเพียงว่าเป็นยังไงมีอย่างกูป้ายาวเนี่ยป้ายาวยาเนี่ยไล่พอเพียงไหมเอามาจากมาลากาเปียปีนาเปียจ่าเปียงับย้อเปียปีทาเด้แกจ่าเปียมาจากจ่าเปียงาจ่ารอกงหมอมาเป่าไหมมาลากาเปียจ่าเปียงาส่วนจากจ่าเปียงาจ่ารอเหยียบมาเป่าไหมมาลากาเปียงากงหมอมาเป่าไหมปีลาปีนี้ก็ยีพอมาเป่าไหมงับย้อปีนี้ตาจ๋าเนาะก้มหัวมาเป่าไหมที่การเชื่อดีกว่าจีไหมแต่ชีน้องกางกูอ่ะปีนี้จะระวังสูบย้ออ่ะที่การรู้จานน้ำย้อคุยชาลีลาในเนี่ยอารมณ์ย้อรู้จานคุยชาเนี่ยถามมาแต่ชีเนี่ยขนาดกูมาชีนี่เนี่ยอ่ะใส่อปายนี่ย้อป้าเองอะไรนี่ทายาเนี่ยเป่ายาวยาดีกว่ามูดีย้อรู้จานคุยชาดูยาไหมแต่สัญญาณนี้ที่งานนี้ดีกว่าจีไหมสุดแต่ชีน้องกูมีตัวรู้จานคุยชาใหม่มาแต่นี่ทีนี้ก็แต่ชิ้นงานกูอเป็นนี่จะระวังกูเยอะที่ก็โยซาคุยซาทานเลยอเป็นนี่กูแป้งพุ้ยเนี่ยอเป็นเนี่ยแป้งมะพุ้ยเนี่ยอเป็นสูบีอ่ะละครั้งจะระวังกูจอยชิ้นเนี่ยจอยไม่สูบีอ่ะทำมันคุยซาทานเลยตัวเนี่ยนี่ยาตีด้ากูได้บีอ่ะเลยกงนี่จะระวังดิเชลูยินนี่จะระวังยินนี่แต่ชิ้นสูบีอ่ะคุยซาหน่อยเนี่ยอุมาจูอเป็นมาสวยยินนี่จูยินได้มายินได้มาเป่าได้อเป็นเนี่ยกงมาเป่าได้อเป็นชิ้นเนี่ยจะระวังดิมาสวยยินได้มานี่เลยจะระวังดิชิ้นเนี่ยกงมานี่เลยจะระวังสูบีอ่ะโยซาคุยซาทานเลยเอาบางสิ่งอะไรไปทำเราอุปมาเนี่ยอันยูซาดูแต่ชิ้นอันยูบุคิดว่าแม้แต่ชิ้นมาเชลูกาโกงเนี่ยแต่ชิ้นเนี่ยยินดีแต่ชิ้นเนี่ยไปทำเนี่ยโกงเนี่ยแต่ชิ้นมาเชลูดีโกงเนี่ยโกงมาเป่าเด็กอเป็นเนี่ยโกงมาเนี่ยจะระวังชิ้นเนี่ยยินดีแต่ชิ้นมายีมาเป่าเด็กอเป็นเนี่ยยีมาเนี่ยจะระวังชิ้นเนี่ยจำนมูนาลีเนี่ยจะอเป็นอ่ะจำนมูนาลีจะคู่ดีไปทำเนี่ยแต่สัญญาณคู่ดูคดีดูว่าที่ไปทำอเป็นยังกูอยู่ซาคุยซาดีเชียวอเป็นนี่มาส่วนนี้ปั้มพุ่นเนี่ยอเป็นเนี่ยปั้มพุ่นเนี่ยอเป็นสูบยอดอยู่คุยซาซาเนี่ยปั้มพุ่นเนี่ยอเป็นนี่กูเชียวกับฟลาวาร์เนี่ยแปลงพุ่นสองเป็นนี่กูขอเนี่ยปั้มพุ่นเนี่ยอเป็นนี่มาส่วนเชียวกับปั้มพุ่นเนี่ยอสี่ปาชีเนี่ยอันนี้มาปาชีเนี่ยเชียวพุ่นสองเป็นมโนพุ่นสองเป็นกูขอเนี่ยปั้มพุ่นเนี่ยอเป็นนี่ก็จะสี่ยอดเดียวมูดีบีอ๋อสี่ยอดสองเป็นเนี่ยสี่ยอดที่เป็นสูบยอดอยู่ซาเนี่ยอยู่คุยซาซาเนี่ยเข้าไปเชียวที่นี่มาสี่ยอดที่เป็นสูบยอดก็จะเชียวกับ
ซีเรียสทีวีสัวกาจาโรซีเรียสมาซีเรียสตะคู่ดาปาเลอะซีทีเดซีเรียสซงเมสัวกาจาโซซงอะเชโลนักคู่เพมมาบอเนาะตะซงซงตะซงสัวนักคู่เพมเนอะซีเรียสมาอะซีเรียสนักคู่ดาปาเลอะซีโกซีเรียสซงเมโซขอเมปัมมะกวยเนอะอะเปียญาโกนันฟลาวาเนพลันโซขอเมปัมมะกวยเนอะอะเปียนี่โกเชโลกาป่วยแม่เปียโลเลขอเมอะอะรี่อะเปียนี่เยคานาโกมาโซยิจอเตเลดิเนพွဲซีทาเดတဲလက်ရဲ့အတိတ်ဘယ်ကအမြင့်တွေပင်စီတွေအရွက်တွေမပါရှိတာကိုချေလို့ကမပါရှိတဲ့အပင်ခန္ဓာကိုယ်ကိုတဲလက်လို့ခေါ်မယ်။ပန်းမကွေးနဲ့အပင်တွေမှာကျုံနမူနာတွေနဲ့ပြောမယ်ဆိုရင်ရင်းကြီးပင်အသေးပုံကိုယ်ရဲ့ရှိတဲ့အပင်တွေ moss ပင်တွေဖမ်းပင်တွေချင်းချူးညိုးနယ်ပင်တွေပါဝင်တယ်။အဲ့ဒီအပင်တွေမှာဆိုရင်တဲ့ပန်းခွင့်တွေမပါရှိဘဲနဲ့အစိအစာစပိုးလေးတွေပါရှိတယ်ဆိုစပိုးလေးတွေကကျုံမျိုးပါတဲ့မျိုးပါတဲ့အင်္ဂါလေးတွေကိုပြောချင်တာ။အဲ့ဒီအပင်တွေကကြတော့ရေအိုင်ရေကန်ဆူဆူတဲ့နေရာတွေနဲ့အေးတဲ့နေရာတွေမှာပေါရောက်ကြတယ်။လုပ်ငန်းတွေမှာကြည့်မယ်။အောက်ပါအပင်တို့ကိုပေါရောက်ရာနေရာများနဲ့ရှင်သွဲမယ်။အပင်နေရာကိုဖမ်းပင်ပေးထားတယ်၊ချင်းချူးပင်ပေးထားတယ်၊မော့ပင်၊ရေကြီးပင်အသေးပုံကိုလည်းရှိတဲ့အပင်တွေပေးထားတယ်။ပေါရောက်ရာနေရာတွေကအေးရဆူဆူတဲ့နေရာတွေ၊ရေကန်ရေအိုင်တွေဆူဆူတဲ့မြေနဲ့နေရာတွေအေးပိုင်းဒေသတွေဆူဆူတဲ့မြေတွေပေးထားတယ်။ဖမ်းပင်တွေကဆိုအေးရပြီးတော့ဆူဆူတဲ့နေရာတွေမှာပေါက်ရရှိတယ်။ကျေးဇူးပင်ကသာဆိုအေးပိုင်းဒေသမှာပေါက်နေရှိတယ်။မော့ပင်တွေကသာတော့ဆွတ်ဆိုတဲ့မြေနဲ့နေရံဒီမှာမြေပေါ်နဲ့နေရံဒီမှာတွေ့ကပ်ပြီးတော့ပေါက်နေရှိတယ်။ရေကြီးပင်တွေကသာတော့ရေကန်ကြီးအိုင်ဒီမှာပေါက်နေရှိတယ်။အသည်းပုံကိုယ်တည်းရှိတဲ့အပင်လေးတွေကသာတော့ဆွတ်ဆိုတဲ့မြေများအနေထားလေးဒီမှာပေါက်နေရှိတယ်။ဒီကချက်တွေကိုကြည့်မယ်။ပန်းမပွင့်တဲ့အပင်ချုပ်ပထမဦးဆုံးအီနီးပင်လေးကိုကြည့်မယ်။အဲ့ဒီအပင်ရဲ့လက္ခဏာတွေကဘာလဲဆိုသူ့ရဲ့အပင်ခန္ဓာကိုယ်ကိုတဲလက်တွေနဲ့ဖွဲ့စည်းထားမယ်။တဲလက်ဆိုတာအမြင့်ပင်စီအမြင့်စိတ်ချုပ်အမြင့်ပင်စီမရှိတဲ့အစိတ်ပိုင်းကိုပြောချင်တယ်။အမြင့်တန်းနေဒါမှမဟုတ်ကျုပ်သူ့ရဲ့ပုံစံကအုပ်စုအနေနဲ့တွေ့ရမယ်။ရင်းကြီးပင်လေးဟုတ်လားကျုပ်ကြီးညာကျုပ်ဖွားဖွားတိတ်တိတ်လေးနဲ့သူကအမြင့်တန်းလေးကအုပ်စုပါကျုပ်ရင်းကြီးပါကျုပ်တစ်ခုချင်းမရှိဘူးအုပ်စုလေးပေါက်နေရှိတယ်။ပါရောက်ရနေရာတွေကကြတော့ရေကန်ကြီးအိုင်ဒါမှမဟုတ်ဆုံးဆုံးတဲ့နေရာတွေမှာပေါရောက်ကြတယ်။အသေးပုံကိုယ်တည်းရှိတဲ့အပင်တွေပေါ့နော်။ကျွန် live form တွေကကြတော့အပင်ခန္ဓာကိုယ်ကိုတဲလက်တွေနဲ့ပဲဖွဲ့စည်းထားတယ်။တဲလက်တွေကကြတော့တဲလက်တွေမှာကျွန်ကြောရင်ပါပေါ့ကျွန်ကြောပိုင်းရင်ပိုင်းပါတဲ့အမျိုးအစားဖြစ်တဲ့အမြင့်ရောင်တွေပါကျွန် right zone လို့ခေါ်တဲ့အမြင့်ရောင်တွေပါရှိပြီးတော့အုပ်စု align နှင်းစီပွင့်ပုံသဏ္ဍာန်တွေပေါက်နေရှိတယ်။အရေကောင်းပြီးတော့ဆုံးဆုံးတဲ့မြေပေါ်တွေမှာဆိုရင်လည်းအစုလိုက်အပြားလိုက်ကပ်ပြီးတော့ပေါက်ကြတယ်။ဒီအတဲပုံကိုယ်တည်းရှိတဲ့အပင်မာလေးချေတို့ဘာကြောင့်ဟောပေါ်တော့ကြောရင်ပါဆိုတာကြောရင်ပါအမျိုးအစားလို့ဘာကြောင့်ခေါ်ရလဲဆိုရင်ဘယ်ဟာကပင်စီဘယ်ဟာကအမြင့်လေးဆိုတော့ကျုပ်ဖိတ်စားလို့မရဘူးပုံတဏ္ဍာန်ကတကယ်ပုံတဏ္ဍာန်ဆိုပြပြကြီးဖြစ်တာဒီအပင်ပုံကြောင့်ကြည့်မယ်ဆိုရင်အပင်ပုံတဏ္ဍာန်ကပြပြကြီးဖြစ်နေတဲ့အတွက်ကြောင့်ချေတို့ဘာဖြစ်မှာဆိုကြောဘယ်ဟာကြောပဲလေဘယ်ဟာရင်ပဲဆိုဖိတ်စားလို့မရတဲ့အတွက်ကြောင့်ကြောရင်ပါအမျိုးအစားဆိုပြီးတော့ပြောကြတယ်နောက်တစ်မျိုးကချေတို့ဘော့အပင်နေပေါ့နော်အပင်ခန္ဓာကိုယ်ကိုတဲတဲ့တွေနဲ့ဖွဲ့ဖွဲ့စည်းထားတယ်ကျတို့အခုရှယ်ပြောနေရပြီတမ်းမပွင့်တဲ့အပင်တွေဖြစ်တဲ့တကြောင်တို့တို့ဒီတဲတဲ့အလို့သားအုပ်စုထဲမှာတဲတဲ့တွေနဲ့ပဲအပုံဖွဲ့စည်းထားမယ်တဲတဲ့တွေကျတို့ဒီမှာဆိုရင်တဲလက်ကကြတော့တဲ့ထောင်မတ်စာရှိပြီးတော့ရိုချင်းတဲ့ပင်စီနဲ့ရွက်ဖက်တွေပါရှိတယ်အမြင့်တော်မပါရှိဘူးအစိတ်တွေမပါရှိဘဲနဲ့မျိုးဝိမုံစပိုးလေးတွေနဲ့မျိုးပါတယ်ဥမာကျတို့ကပန်းမွေးပွင့်ကျတို့ပန်းမွေးမပါတဲ့ပန်းမပွင့်တဲ့အပင်တွေမှာကျတို့ဘယ်လိုမျိုးအပင်ပေါက်ပါလဲဆိုစပိုးလေးလိုခေါ်တဲ့မျိုးပွားအင်္ဂါလေးဆိုမျိုးဝိမုံလေးညာနေပေါက်လိမ့်တယ်ဆိုစပိုးဆိုတာကျတို့မျိုးပွားတဲ့အစိတ်ပိုင်းလေးပြောချင်တာပန်းပွင့်မပါတဲ့ပန်းကျတို့အပွင့်မပါပန်းမပွင့်တဲ့အပင်တွေမှာဆိုရင်အစိတ်မရှိဘူးအစိတ်အစားဘာပါမှာလဲဆိုစပိုးလေးတွေပါတယ်စပိုးဆိုတာကဒါမျိုးဝိမုံဖြစ်တယ်အဲ့ဒီစပိုးလေးတွေနဲ့ကျတို့အဲ့ဒီမျိုးဝိမုံလေးနဲ့မျိုးပွားပြီးတော့အပင်တွေလေးတွေဖြစ်ပေါ်လာတယ်မော့စ်အပင်လေးတွေပေါက်ရောက်ရာနေရာကကြတော့ဆွဆိုတဲ့နေရံတွေတစ်ပင်ရဲ့အခေါက်တွေနဲ့မြေပေါ်မှာကပ်ပြီးတော့ပေါက်နေရှိတယ်။ဖမ်းပင်တွေမှာဆိုရင်အမြင့်စစ်ပင်စီစစ်တွေပါရှိတယ်။ဟုတ်လား။သူကကျတို့တဲလက်လိုချုပ်ပြောတယ်။ဒါပန်းမပွင့်တဲ့အပင်လိုချုပ်ပြောတယ်နော်။ဒါပေမဲ့ဖမ်းပင်မှာကကြတော့တဲလက်အမျိုးအစားမဟုတ်ဘူး။အတဲလက်ဆိုတာကျတို့အမြင့်စစ်ပင်စီစစ်မရှိဘူးပေါ့နော်။ဒါပေမဲ့ကျတို့ဒီနေရာမှာချင်းချက်အနေနဲ့အမြင့်စစ်ပင်စီစစ်တွေရှိတယ်။ဒီအောင်ရိုင်းစုံတွေကနေပြီးတော့အရွက်ရိုးတန်တွေဆိုဟုတ်လားဒီမှာအရွက်ရိုးတန်တွေစုပြုံထွက်ပြီးတော့တင်းငယ်တဲ့အရွက်မာလေးတွေနဲ့ခွဲထွက်ကြတယ်အရွက်တွေရဲ့အောင်မျက်နှာပြင်မှာဆိုရင်မျိုးဝိမုံလေးပါမျိုးဝိမုံလို့ခေါ်တယ်စပိုးလေးတွေပါရှိတယ်ပါရောက်ရာဒေတာကကြတော့အရေကောင်းစွာရရှိပြီးတော့ဆွတ်ဆိုတဲ့နေရာတွေမှာပါရောက်ကြတယ်ချင်းချူးနိုးနဲ့အပင်နိုးသားအောင်ဒီမှာဆိုရင်အမြင့်စစ်ပင်စီစစ်တွေနဲ့အဆောင်ကဲတို့ချုံနေတော့အရွက်တွေရှိတယ်ဒီမှာကျဲစားတဲလက်လို့ပြောပြမယ်အမြင့်စစ်ပင်စီစစ်တွေပါရှိတယ်အပွင့်အစာခုံးလို့ခေါ်တယ်
အင်္ဂါဒီကနေပြီးတော့အစိတ်တွေထုတ်လို့ရှိနေမျိုးပါတယ်အဖိုကောင်းနဲ့အဖိုကောင်းနဲ့အမဖုံးတွေကကြတော့အပင်တပင်တဲပေါ်မှာပဲဖြစ်ပေါ်နေတယ်ပါရရာဒေတာကကြတော့အများစုကတော့တင်တူးမျိုးနဲ့အပင်အများစုကအေးပိုင်းဒေတာတွေမှာပေါရောက်ပြီးတော့အချို့ကကြတော့အပူပိုင်းဒေတာတွေမှာပေါရောက်ကြတယ်ဒီသင်္ကန်းကိုကြည့်မယ်ပန်းမပွင့်တော့အပင်များကိုဖော်ပြပါထိုအပင်များနဲ့အမြင့်စစ်မရှိတော့အပင်များကိုဖော်ပြမယ်ပန်းမပွင့်တဲ့အပင်တွေကချက်တော့ရင်းကြီးပင်ဖြစ်မယ်ရင်းကြီးပင်ကချက်တော့အမြင့်စစ်မရှိဘူးအသေးပုံကိုရရှိတဲ့ပင်တွေကတော့အပင်ဆိုရင်အမြင့်စစ်မရှိမော့ရင်းကြီးပင်တွေကအမြင့်စစ်မရှိဘူးထင်းချိုးမျိုးနွယ်တွေအကြောင်းပါလဲဆိုရင်တဲလက်ဆိုပြောပေမဲ့အမြင့်စစ်ရှိတယ်နံပါတ်1ထင်းချိုးမျိုးနွယ်အပင်များရဲ့အစိတ်များဒီတဲ့မြေတီအစိတ်အပိုင်းတွေရှိကြတယ်လေထင်းချိုးမျိုးနဲ့အပင်တွေရဲ့အဆိတ်တွေကကြတော့ခုံးလိုခေါ်တဲ့အဆိတ်အိမ်များတွဲမှာဆိုရင်ဒီရှိကြတယ်နံပါတ်3ရင်းကြီးပင်ဖမ်းပင်နဲ့ထင်းချိုးမျိုးနဲ့အပင်တွေရဲ့မတူညီတဲ့လက္ခဏာတွေကိုဖော်ပြခိုင်းတယ်ရင်းကြီးပင်မှာဆိုချက်တို့ကတဲလက်ဆိုခေါ်တဲ့ကြောရင်ပါကိုတဲ့တွေနဲ့ဖွဲ့စည်းထားတယ်အမြင့်စစ်ပင်စီစစ်တွေမရှိဘူးအဆိတ်မထုတ်ပေးဘူးရင်းကြီးပင်တွေကပင်ပိုင်းမျိုးပွားခြင်းနဲ့မျိုးပွားတယ်ဖမ်းပင်တွေကကြတော့အမြင့်စစ်ပင်စီစစ်တွေရှိတယ်အရွက်တွေကကြတော့အရွက်မွားတွေအဖြစ်နဲ့အမြင့်ခွဲချတယ်ထင်းချိုးမျိုးနွယ်တွေကအမြင့်စစ်ပင်စီစစ်တွေရှိပြီးတော့အရွက်တွေကအဆောင်ပုံရှုံတဲ့အတန်တွေအနေနဲ့ဖြစ်တဲ့အပွင့်မပွင့်ပေမဲ့လို့တဲ့မျိုးပွားဖို့အတွက်အဆိတ်ကျောင်းအဆိတ်ပေါ့နော်ခုံးလို့ခေါ်တဲ့အဆိတ်လေးတွေကနေပြီးတော့ထုတ်လုပ်ပေးတယ်ဒါချေတို့ကရင်းကြီးပင်ဖမ်းပင်ထင်းချိုးမျိုးနွယ်အပင်တွေရဲ့မတူညီတဲ့လက္ခဏာတွေကိုပြပြပေးထားတယ်ဒီတစ်ချက်ကသတို့သမီးတို့ကိုအခန်းလေးခေါင်းစဉ်တက်ရှိညာရဲ့ခေါင်းစဉ်အောက်မှာဆိုရင်ကျတို့တက်ရှိတွေကိုအမျိုးသားခွဲခြားခြင်းဆိုတဲ့ခေါင်းစဉ်လေးရဲ့အပင်လေးမျိုးသားခွဲခြားမယ်တရားတွေအမျိုးသားခွဲခြားခြင်းခေါင်းစဉ်လေးနဲ့တက်ဆိုင်တဲ့ကျတို့မှတ်စုလေးနဲ့လေ့ကျင့်ခန်းလေးကိုသင်ကြားလုပ်ပေးပါပြီဒီနေ့သင်ခန်းစာလေးကိုရှင်းပြနေရမှာပဲညနာပါမယ်ရှင်းပြီးတော့ကြည့်ထုတ်ပေးကြတဲ့သတို့သမီးတို့အားလုံးကိုရှင်းကထုတ်ပြီးကျေးဇူးတင်ရှိပါတယ်နောက်လာမယ့် lesson ဒီမှာကျတို့ပြန်ပြီးတော့တွေ့ကြမယ်နော်